ܐܢܐ ܡܠܦܢܝܬܐ ܠܘܣܝܐ ܕܘܝܕ، ܡܠܦܢܝܬܐ ܕܠܫܢܐ ܣܘܪܝܝܐ، ܕܪܫܢ ܐܕܝܘܡ ܝܠܗ ܣܕܪܐ ܚܡܝܫܝܐ. ܢܫܪܚ ܩܕܡܬܐ ܬܘܪܨ ܡܡܠܠܐ. ܐܝܬܠܢ ܬܘܪܨ ܡܡܠܠܐ ܕܪܫܢ ܝܠܗ ܡܫܬܡܗܢܐ ܘܫܘܡܗܐ. ܐܟܐ ܕܝܚ ܕܫܬܚܐ، ܬܡܠܢ ܠܘܟܘܢ ܗܪܝ ܕܐܟܝ ܝܠܗ ܡܫܬܡܗܢܐ ܘܫܘܡܗܐ. ܐܝܬܠܢ ܡܫܬܡܗܢܐ ܘܫܘܡܗܐ. مثلا ܒܝܢ ܠܘܟܘܢ ܚܕ ܛܘܦܣܐ، ܗܪܝ ܒܫܩܠܚ ܢܝ ܐܝܐ ܗܐ. مثلا ܐܝܬܠܢ ܐܝܐ ܡܫܬܡܗܢܐ ܘܫܘܡܗܐ ܒܬܡܠܢ. ܝܠܘܦܐ ܟܫܝܪܐ. ܝܠܘܦܐ ܟܫܝܪܐ. ܩܠܐ ܒܣܝܡܐ. ܐܝܠܢܐ ܐܪܝܟܐ. ܒܣ ܚܕܟܡܐ ܛܘܦܣ̈ܐ ܒܬܡܠܢ ܠܘܟܘܢ، ܩܕ ܝܕܥܝܬܘܢ ܚܪܝ ܒܬ ܐܙܠ ܚܕ ܨܦܐ ܐܚܪܬܐ ܕܝ ܐܝܬܠܢ ܚܕ ܡܢܕܝ ܐܚܪܢܐ. ܐܟܐ ܐܝܬܠܢ ܡܫܬܡܗܢܐ ܘܫܘܡܗܐ، ܗܝ ܒܥܪܒܝ ܐܡܪܝ ܠܗ صفة وموصوف، ܒܣ ܐܚܢܝ ܠܝܬܠܢ ܫܘܠܐ، ܠܝܬ ܫܩܝܠܐ صفة وموصوف، ܠܐ ܝܕܥܝܬܘܢ. ܓܘ ܣܕܪܐ ܫܬܝܬܐ ܓܝ ܠܐ ܫܩܠܝܬܘܢ ܠܗ، ܚܙܢܝ ܓܘ ܐܢܐ ܐܚܪܢܐ ܒܫܩܠܝܬܘܢ ܠܗ، ܓܘ إعدادي ܐܢܐ ܫܩܠܝܬܘܢ ܠܗ ܠܐ ܝܕܥܢ. ܡܢ ܗܕܟ ܒܣ ܬܡܠܢ ܠܘܟܘܢ ܒܠܫܢܐ ܕܝܢ. ܐܝܬܠܢ ܝܠܘܦܐ. ܐܟܐ ܝܠܘܦܐ، ܝܠܘܦܐ ܡܐ ܡܢܕܝ ܝܠܗ؟ ܝܥܢܝ طالب ܝܠܗ. ܝܠܘܦܐ ܡܐ ܝܠܗ؟ طالب ܝܠܗ. ܡܐ ܟܐ ܐܡܪܐ ܕܐܟܝ ܝܠܗ طالب؟ ܟܐ ܐܡܪܐ ܐܘ ܝܠܘܦܐ ܝܠܗ ܟܫܝܪܐ. ܐܟܐ ܝܠܘܦܐ ܡܐ ܝܠܗ ܐܬܝܐ؟ ܗܘܠ ܐܬܝܐ ܡܫܬܡܗܢܐ. ܡܫܬܡܗܢܐ ܝܥܢܝ ܡܐ ܝܠܗ؟ ܫܡܐ أصلي. ܐܘ ܝܠܘܦܐ ܡܘܨܦܚ ܠܗ ܚܙܚ ܒܬܡܠܚ ܕܐܟܝ ܝܠܗ. ܒܬܡܠܚ ܟܫܝܪܐ ܝܠܗ، ܒܬܡܠܚ ܢܝ ܢܩܕܐ ܝܠܗ، ܒܬܡܠܚ ܢܝ ܚܒܢܢܐ ܝܠܗ، ܒܬܡܠܚ ܢܝ ܪܕܝܐ ܝܠܗ. ܐܢܐ ܡܢ ܐܡܪܢ؟ ܐܡܪܐ ܝܠܘܦܐ ܟܫܝܪܐ. ܐܝܐ، ܐܘ ܝܠܘܦܐ ܡܐ ܝܠܗ ܐܬܝܐ؟ ܗܘܠ ܐܬܝܐ ܡܫܬܡܗܢܐ. ܐܘ ܝܠܘܦܐ ܡܐ ܝܠܗ ܐܬܝܐ؟ ܗܘܠ ܐܬܝܐ ܡܫܬܡܗܢܐ. ܕܝܗ ܫܘܡܗܐ ܕܐܘ ܝܠܘܦܐ ܡܐ ܝܠܗ؟ ܫܘܡܗܐ ܕܝܗ ܝܠܗ ܟܫܝܪܐ. ܫܘܡܗܐ ܕܝܗ ܝܠܗ ܢܩܕܐ. ܫܘܡܗܐ ܕܝܗ ܝܠܗ ܝܕܝܕܐ. ܫܘܡܗܐ ܕܝܗ ܝܠܗ مثلا ܢܨܝܚܐ. ܡܐ ܝܠܗ ܫܘܡܗܐ ܕܝܗ؟ ܐܘ ܝܠܗ ܫܘܡܗܐ ܕܝܗ. ܝܠܘܦܐ ܟܫܝܪܐ. ܐܝܐ ܩܪܚ ܠܗ ܡܫܬܡܗܢܐ، ܐܝܐ ܩܪܚ ܠܗ ܫܘܡܗܐ. ܐܝܬܠܢ ܩܠܐ، ܩܠܐ. ܕܝܬܝ ܡܨܘܬܚ ܢܝ ܦܠܛ ܩܠܐ ܡܢܝ، ܩܠܐ. ܩܠܐ ܡܐ ܝܠܗ ܐܬܝܐ؟ ܩܠܐ، ܐܦ ܐܘ ܩܠܐ ܝܠܗ ܡܫܬܡܗܢܐ. ܐܦ ܐܘ ܩܠܐ ܝܠܗ ܡܫܬܡܗܢܐ. ܕܝܠܗ ܟܬܒܢ ܠܗ ܗܘܪܝܫܐ ܡܐ ܡܢܕܝ ܝܠܗ، ܚܪܝ ܗܪ ܦܠܛܚ ܠܗ ܡܚܠܠܚ ܠܗ. ܐܘ ܩܠܐ ܝܠܗ ܡܫܬܡܗܢܐ. ܡܫܬܡܗܢܐ ܡܐ؟ ܝܥܢܝ ܐܡܪܢ ܫܡܐ أصلي، ܗܕܟܐ ܒܘܫ ܒܝܕܥܝܬܘܢ. ܬܡܠܚ ܢܝ ܫܡܐ أصلي، ܐܘ ܫܡܐ ܡܘܨܦܚ ܠܗ ܚܙܚ ܢܝ ܕܐܟܝ ܝܠܗ. ܐܘ ܩܠܐ، ܗܘ ܐܡܪܐ ܐܘ ܩܠܐ ܕܐܟܝ ܝܠܗ؟ ܗܘ ܐܡܪܐ ܐܘ ܩܠܐ ܝܠܗ ܒܣܝܡܐ. ܝܠܗ ܒܣܝܡܐ. ܩܠܐ ܝܠܗ ܒܣܝܡܐ. مثلا ܩܠܐ ܕܡܐ ܡܢܕܝ؟ ܩܠܐ ܕܐܢܫܐ، ܩܠܐ ܕܩܩܒܢܐ، ܩܠܐ ܕܙܘܪܢܐ، ܩܠܐ ܕܡܘܣܝܩܐ، ܩܠܐ، ܩܠܐ. ܐܘ ܩܠܐ ܕܐܟܝ ܝܠܗ؟ ܗܘ ܐܡܪܐ ܩܠܐ ܡܫܬܡܗܢܐ. ܫܘܡܗܐ ܕܝܗ ܡܐ ܝܠܗ؟ ܐܟܐ ܝܠܗ ܐܬܝܬܐ ܒܣܝܡܐ. ܫܘܡܗܐ ܕܩܠܐ ܡܐ ܡܢܕܝ ܝܠܗ؟ ܝܠܗ ܒܣܝܡܐ. ܒܬ ܐܙܠܚ ܢܝ ܐܝܠܢܐ، ܠܐ ܝܘܚ ܐܡܝܪܐ ܐܝܠܢܐ ܕܦܠܢ ܡܢܕܝ. ܠܐ ܝܘܚ ܐܡܝܪܐ ܐܝܠܢܐ ܕܦܠܢ ܡܢܕܝ، ܒܣ ܝܘܚ ܐܡܪܐ ܐܝܠܢܐ. ܐܘܐ ܐܝܠܢܐ ܝܠܗ ܡܫܬܡܗܢܐ، ܫܡܐ أصلي. ܐܘܐ ܐܝܠܢܐ ܝܠܗ ܡܫܬܡܗܢܐ. ܐܘܐ ܐܝܠܢܐ ܝܠܗ ܡܫܬܡܗܢܐ. ܐܪܝܟܐ ܡܐ ܡܢܕܝ ܝܠܗ؟ ܝܠܗ ܫܘܡܗܐ ܕܝܗ. ܐܪܝܟܐ ܡܐ ܡܢܕܝ ܝܠܗ؟ ܫܘܡܗܐ ܕܝܗ. ܝܘܚ ܡܘܨܦܐ ܠܗ ܐܘܐ ܐܝܠܢܐ ܕܐܟܝ ܝܠܗ. ܐܪܝܟܐ ܝܠܗ ܟܪܝܐ، ܐܝܠܢܐ ܕܥܢܒ̈ܐ، ܐܝܠܢܐ ܕܚܘܚ̈ܐ، ܐܝܠܢܐ ܕܚܒܘܫ̈ܐ، ܐܝܠܢܐ ܕܚܙܚ ܢܝ ܕܡܐ ܡܢܕܝ ܝܠܗ، ܕܟܫܐ ܚܙܚ ܕܡܐ ܡܢܕܝ ܝܠܗ، ܝܘܚ ܐܡܝܪܐ ܐܝܠܢܐ ܗܕܟܐ. ܐܟܐ ܡܢ ܐܝܟܐ ܝܠܗ ܐܬܝܐ ܐܢܐ ܫܘܡܗܐ ܘܡܫܬܡܗܢܐ؟ ܐܢܐ ܡܫܬܡܗܢܐ ܫܘܡܗܐ ܡܢ ܐܝܟܐ ܝܠܗ ܐܬܝܐ؟ ܗܘܠܗ ܐܬܝܐ ܡܢ ܫܡܐ. ܫܡܐ، ܐܝܬܠܢ ܫܡܐ ܬܪܝ ܙܢܝܢ̈ܐ ܝܠܗ. ܫܡܐ ܬܪܝ ܙܢܝܢ̈ܐ ܝܠܗ. ܐܘ ܫܡܐ ܝܠܗ ܬܪܝ ܙܢܝܢ̈ܐ، ܐܘ ܕܩܡ ܐܡܪܚ ܠܗ ܡܫܬܡܗܢܐ ܘܐܘ ܕܝܘܚ ܩܪܝܐ ܠܗ ܫܘܡܗܐ. ܫܡܐ ܝܠܗ ܬܪܝ ܢܘܥ̈ܐ، ܐܘ ܕܝܡܪܚ ܠܗ ܡܫܬܡܗܢܐ، ܐܘ ܕܝܡܪܚ ܠܗ ܫܘܡܗܐ. ܡܫܬܡܗܢܐ ܫܡܐ أصلي ܝܠܗ، ܫܘܡܗܐ ܡܘܨܦ ܕܐܟܝ ܝܠܗ. ܐܘܐ ܩܠܐ ܝܠܗ ܡܫܬܡܗܢܐ ܡܘܨܦ ܠܗ ܐܡܪܐ ܒܣܝܡܐ ܝܠܗ. ܐܝܠܢܐ ܝܠܗ ܡܫܬܡܗܢܐ ܡܘܨܦ ܠܗ ܐܡܪܐ ܐܪܝܟܐ ܝܠܗ. ܬܪܢܝ ܝܠܗ ܫܡܢ̈ܐ. ܒܣ ܐܝܬܠܢ ܚܕ ܫܡܐ، ܐܘ ܡܫܬܡܗܢܐ ܝܠܗ، أصلي ܝܠܗ، ܐܘ ܡܘܨܦ ܠܗ ܕܐܟܝ ܝܠܗ. مثلا ܐܢܐ ܡܠܦܢܝܬܐ، ܒܬ ܐܡܪܢ ܡܐ ܡܠܦܢܝܬܐ ܝܘܢ، مثلا ܐܢܐ ܝܘܢ ܡܠܦܢܝܬܐ ܕܠܫܢܐ ܣܘܪܝܝܐ، ܡܠܦܢܝܬܐ. ܡܠܦܢܝܬܐ ܚܙܚ ܪܚܝܡܬܐ ܝܘܢ، ܡܗܝܪܬܐ ܝܘܢ، ܚܙܚ ܡܐ ܡܢܕܝ ܝܘܬ، ܗܕܟ مثلا ܚܕܐ ܐܚܪܬܐ ܐܡܐ، ܐܡܐ ܪܚܝܡܬܐ، ܝܡܐ ܪܚܝܡܬܐ ܝܠܗ، ܕܐܟܝ ܝܠܗ، ܟܠ ܡܢܕܝ ܡܘܨܦܚ ܠܗ ܗܕܟܐ ܫܡܐ أصلي ܘܠܐ أصلي. ܕܐܟܝ ܕܝܘܚ ܐܡܪܐ ܐܘܐ ܫܡܐ ܝܠܗ ܒܬܪܝ ܙܢܝܢ̈ܐ، ܡܫܬܡܗܢܐ ܘܫܘܡܗܐ، ܫܡܐ ܝܠܗ ܒܬܪܝ ܙܢܝܢ̈ܐ، ܡܫܬܡܗܢܐ ܘܫܘܡܗܐ، ܚܕܟܡܐ ܒܬ ܐܡܪܢ ܠܗ ܚܪܝ، ܐܙܠܚ ܠܕܝܗ. ܐܦ ܐܘ ܡܫܬܡܗܢܐ، ܐܦ ܐܘ ܡܫܬܡܗܢܐ، ܐܦ ܐܘ ܡܫܬܡܗܢܐ ܝܠܗ ܬܪܝ ܙܢܝܢ̈ܐ. ܝܠܗ ܬܪܝ ܙܢܝܢ̈ܐ، ܬܪܝ ܢܘܥ̈ܐ ܝܠܗ. ܚܕ ܡܢܝܗܝ ܩܪܚ ܠܗ ܫܡܐ ܓܢܣܝܐ ܘܚܕ ܡܢܝܗܝ ܩܪܚ ܠܗ ܫܡܐ ܩܢܘܡܝܐ. ܓܢܣܝܐ ܐܝܬܠܢܝ ܫܡܢ̈ܐ ܕܟܠ ܡܢܕܝ، ܕܚܝܘܬܐ ܘܕܝܥܝܬܐ ܘܕجماد. ܐܢܝ ܩܪܚ ܠܗܝ ܓܢܣܝܐ. ܘܩܢܘܡܐ، ܗܐ، ܩܪܚ ܠܗܝ ܓܢܣܝܐ. ܩܢܘܡܐ ܗܝ ܒܣ ܫܡܐ ܕܐܢܫ̈ܐ. ܚܕ ܡܢܕܝ ܐܚܪܢܐ ܒܬ ܐܡܪܚܢܝ ܐܝ ܫܡܐ ܕܐܢܫ̈ܐ ܬܪܝ ܓܘ ܡܘܚܘܟܘܢ، ܐܚ ܠܐ ܒܪܝܐ ܐܡܪܚܢܝ ܫܡܢ̈ܐ ܕܐܢܫ̈ܐ. ܒܬ ܐܡܪܚܢܝ ܐܢܐ ܫܡܢ̈ܐ ܕܝܡܟܢܫܝ، ܕܐܝܬܠܗ جمع، ܝܐܡܪܚ ܠܗ ܓܢܣܝܐ. مثلا، ܝܠܘܦܐ ܦܝܫܐ ܝܠܘܦ̈ܐ، ܪܒܐ ܝܠܘܦ̈ܐ. ܟܫܝܪܐ ܦܝܫܝ ܪܒܐ ܟܫܝܪ̈ܐ. ܩܠܐ ܦܝܫܝ ܪܒܐ ܩܠ̈ܐ. ܒܣܝܡܐ ܦܝܫܝ ܪܒܐ ܒܣܝܡ̈ܐ. ܐܝܠܢܐ ܪܒܐ ܐܝܠܢ̈ܐ. ܐܪܝܟܐ ܪܒܐ ܐܪܝܟ̈ܐ. ܐܢܐ ܝܐܡܪܚ ܠܗ ܫܡܐ ܓܢܣܝܐ. ܩܢܘܡܝܐ، مثلا ܫܡܐ ܕܐܕܡ. ܡܨܚ ܐܡܪܚ ܐܕܡ̈ܐ؟ ܠܐ، ܠܐ ܡܨܚ. ܗܪ ܐܕܡ ܝܠܗ ܫܡܐ ܕܝܗ ܐܘ ܩܢܘܡܝܐ خاصة ܝܠܗ ܫܡܐ ܕܝܗ، ܗܘ ܕܝܠܗ ܡܬܠ ܓܘ ܡܥܡܘܕܝܬܐ، ܗܘ ܕܝܠܗ ܡܬܠ ܓܘ نفوسية ܕܝܗ. ܗܘ ܝܐܡܪܚ ܠܗ، ܡܐ ܝܐܡܪܚ ܠܗ؟ ܝܐܡܪܚ ܠܗ ܩܢܘܡܝܐ. مثلا ܚܘܐ، ܐܦ ܗܘ ܝܠܗ ܩܢܘܡܝܐ. مثلا ܣܪܐ ܝܠܗ ܩܢܘܡܝܐ. ܫܡܝܪܡ ܝܠܗ ܩܢܘܡܝܐ. ܦܘܠܘܣ ܝܠܗ ܩܢܘܡܝܐ. ܐܢܐ ܠܐ ܡܟܢܫܝ، ܠܐ ܡجمع. ܕܐܟܝ ܕܐܡܪܝ ܛܠܚ ܠܐ ܒܪܝܐ، مثلا ܐܡܪܚܢܝ ܐܕܡ ܐܕܡ̈ܐ، ܚܘܐ ܚܘ̈ܐ، مثلا ܣܪܐ ܣܪ̈ܐ، ܫܡܝܪܡ ܫܡܝܪ̈ܢܐ، ܠܐ ܒܪܝܐ ܥܒܕܚ ܠܗ ܐܢܝ ܠܝܬ ܠܗ جمع. ܐܢܐ ܕܐܝܬܠܗ ܟܘܢܫܐ ܕܝܕܥܚܢܝ ܕܡܨܚܢܝ ܡܟܢܫܚ ܠܗܝ، ܕܗܘܐ ܠܗ جمع، ܐܢܝ ܕܗܘܝ ܩܪܘܒܐ، ܝܥܢܝ ܟܘܢܫܐ ܕܗܘܝ ܩܪܘܒܐ، ܐܢܝ ܝܐܡܪܚ ܠܗ ܫܡܐ ܓܢܣܝܐ. ܐܢܐ ܐܚܪ̈ܢܐ ܝܐܡܪܚ ܠܗ ܫܡܐ ܩܢܘܡܝܐ. ܐܕܝܐ ܒܫܩܠܚܢܝ ܟܠ ܚܕ ܚܕ ܒܚܘܕܝ. ܩܡ ܝܕܥܚ ܠܗ ܚܕ ܫܝ، ܫܩܠ ܠܢ فكرة ܐܠܝܗܝ، ܐܢ ܠܐ ܗܩ ܬܙܢ ܦܪܡ ܠܗ ܙܝ ܕܝܢ ܦܪܡܚ ܠܗܝ. ܐܝܡܢ ܕܡܚܠܠܚܢܝ ܕܘܪܫܐ، ܐܝ ܒܝܢܐ ܡܦܪܡܚ ܠܗܝ. ܐܟܐ ܩܕܡܝܐ ܐܟܐ ܡܪܐ ܫܘܡܗܐ، ܫܘܡܗܐ ܘܡܫܬܡܗܢܐ. ܫܡܐ ܐܝܬܐ ܒܬܪܝܢ ܙܢܝ ܕܐܟܝ ܕܐܡܪܝ ܛܠܘܟܘܢ، ܡܫܬܡܗܢܐ ܐܝܟ ܠܒܐ، ܫܘܡܗܐ ܐܝܟ ܟܫܝܪܐ. ܘܡܫܬܡܗܢܐ ܐܝܬܐ ܒܬܪܝܢ ܙܢܝ، ܫܡܐ ܓܢܣܝܐ ܐܝܟ ܐܝܠܢܐ ܘܫܡܐ ܩܢܘܡܝܐ ܐܝܟ ܝܘܣܦ. ܠܐ ܝܠܗ ܒܣ ܐܢܐ، ܕܐܬܝ ܐܚܪ̈ܢܐ. ܕܝܐ ܡܢ ܐܝܟܐ ܡܦܠܛܚ ܠܗ ܐܢܐ؟ ܡܦܠܛܚ ܠܗ ܡܢ ܡܐܟܐ ܘܕܐܢ ܡܚܠܠܚ ܠܗ ܙܝ ܒܬ ܐܡܪܢ ܠܘܟܘܢ. ܐܟܐ ܘܠܝܬܐ. ܐܝ ܘܠܝܬܐ ܕܝܢ ܝܠܗ. ܘܠܝܬܐ ܝܥܢܝ واجب، ܘܠܝܬܐ ܝܥܢܝ ܡܚܠܠܚ ܠܗ، قصده ܗܘ ܝܠܗ. ܘܕܚܕ، ܐܝܬܠܢܝ ܬܪܝ ܝܠܗ، ܕܚܕ ܗܘ ܡܪܐ ܦܪܘܫ ܠܡܫܬܡܗܢܐ ܘܠܫܘܡܗܐ. ܦܪܘܫ ܠܡܫܬܡܗܢܐ، ܡܫܬܡܗܢܐ، ܐܟܐ ܕܠܐ ܐܙܠ ܕܝܐ، ܡܦܪܩܚ ܠܗ، ܘܠܫܘܡܗܐ. ܐܚܢܝ ܒܬ ܥܒܕܚ ܐܚܢܝ ܦܪܘܫ ܠܡܫܬܡܗܢܐ ܘܠܫܘܡܗܐ ܡܢ ܗܠܝܢ ܡܠ̈ܐ، ܘܠܐ ܗܠܝܢ ܡܠ̈ܐ، ܡܢ ܗܠܝܢ ܡܠ̈ܐ، ܝܥܢܝ ܚܒܪ̈ܢܐ، كلمات بعربية ܐܡܪܝ ܠܗ، ܡܠ̈ܐ. ܩܕܡܝܬܐ ܒܟܬܒܢ ܠܗ ܐܢܐ ܡܠ̈ܐ. ܡܐ ܡܢܕܝ ܝܠܗ؟ ܫܡܝܐ. ܫܡܝܐ، ܐܝܬ ܝܠܗ ܥܠܘܠ ܡܢܢܝ. ܒܒܢ ܐܕܡ ܦܚܠ ܕܒܒܗ ܐܠܗܐ ܩܕܡܝܐ ܡܐ ܚܠܝܩܐ؟ ܫܡܝܐ. ܘܚܕ ܡܢܕܝ ܐܚܪܢܐ، ܕܝܐ ܒܫܩܠܚ ܠܗ ܦܐܝ. ܫܡܝܐ. ܘܡܐ ܐܚܪܢܐ؟ ܘܐܪܥܐ. ܫܡܝܐ ܘܐܪܥܐ ܝܗܘܐ ܚܠܝܩܐ. ܐܪܥܐ. ܫܡܝܐ، ܐܝܬ ܝܠܗ ܥܠܘܠ ܡܢܢܝ، ܐܝܬ ܝܠܗ ܡܠܐܟܐ ܐܠܗ ܕܝܗ، ܐܝܬ ܝܠܗ ܒܒܗ ܐܠܗܐ، ܘܐܝܬ ܝܠܗ ܡܪܢ ܝܫܘܥ ܡܫܝܚܐ، ܘܐܝܬ ܝܠܗ ܐܢܐ ܩܕܝܫ̈ܐ ܟܠܗ ܝܠܗ ܕܝܗ ܓܘ ܫܡܝܐ. ܐܪܥܐ. ܐܝ ܐܪܥܐ ܕܚܝܐ ܐܚܢܝ ܐܠܗ ܕܝܗ، ܐܚܢܝ ܒܪܢܫܘܬܐ ܐܠܗ ܕܝܗ ܘܛܝܪܐ ܘܘܚܫܐ ܘܟܠܗ ܕܚܝܐ ܐܠܗ ܕܝܗ ܝܡܪܝ ܠܗ ܐܪܥܐ. ܚܫܘܚܐ، ܝܥܢܝ ܚܫܟܐ. ܚܫܘܚܐ، ܝܥܢܝ ܚܫܟܐ. ܐܝܡܡܐ، ܝܥܢܝ ܝܘܡܐ، ܡܚܕܝܐ ܐܚܢܝ ܓܘ ܝܘܡܐ. ܐܝܡܡܐ. ܐܝܡܡܐ. ܢܩܕܐ، ܬܡܝܙ. ܡܚܘܕܝܟܘܢ ܕܝܗܘܝܬܘܢ ܢܩܕܐ، ܟܠ ܝܘܡ ܬܡܝܙ ܕܝܬܝܬܘܢ ܠܡܕܪܫܬܐ. ܢܩܕܐ. ܢܩܕܐ. ܫܠܡܐ. ܫܠܡܐ. ܐܦ ܐܝܐ ܫܠܡܐ ܝܠܗ، ܐܝܬܠܢܝ ܫܠܡܐ ܕܣܦܪܐ، ܫܠܡܐ ܕܚܘܒܐ، ܫܠܡܐ ܕܐܚܘܬܐ، ܫܠܡܐ. مثلا ܕܚܙܚ ܚܕܕܐ، ܕܪܚ ܫܠܡܐ ܠܚܕܕܐ ܝܡܪܝ ܫܠܡܐ. ܪܕܝܐ، مؤدب. ܪܕܝܐ، ܝܥܢܝ مؤدب. ܛܒܐ، ܝܥܢܝ ܨܦܝܝ. ܛܒܐ، ܝܥܢܝ ܨܦܝܝ. ܐܘܪܚܐ. ܐܘܪܚܐ. ܐܝ ܛܠ ܡܒܝܢܐ، ܐܘܪܚܐ. ܐܘܪܚܐ. ܐܝ ܐܘܪܚܐ ܕܐܙܠܚ ܒܐܬܚ ܒܝ ܩܪܝ ܠܗ ܐܘܪܚܐ. ܐܘܪܚܐ. ܨܡܕܐ، شنطة. ܐܝܬܠܗ ܨܡܕܐ ܕܟܬܒܢܝܟܘܢ. ܨܡܕܐ. ܨܡܕܐ ܕܕܪܚ ܓܠܐ ܓܘܗ. ܨܡܕܐ ܕܕܪܝ computer، laptop، ܐܢܐ ܡܢܕܝܢ̈ܐ ܓܘܗ ܕܝܗ. ܨܡܬܐ ܕܒܟܬܬ̈ܐ ܐܝܐ ܕܫܩܠܝ ܠܗ، ܟܢܛܐ ܕܫܩܠܝ ܠܗ ܨܡܕܐ. ܚܬܝܪܐ. ܚܬܝܪܐ ܝܥܢܝ ܚܕܬܝ ܒܝܗ. ܚܬܝܪܐ ܝܥܢܝ ܚܕܬܝ ܒܝܗ ܘܐܝܬ ܠܗ ܫܘܗܪܐ ܐܒܗ. ܟܐ ܚܕܝ ܦܠܢ ܐܢܫܐ ܘܐܝܬ ܠܗ ܫܘܗܪܐ ܐܒܗ، ܐܝܬ ܠܗ ܐܝܩܪܐ ܐܒܗ ܕܝܗ. ܚܬܝܪܐ. ܡܘܬܪܢܐ، ܡܐ ܠܗ ܦܝܕܐ. ܡܘܬܪܢܐ، ܝܥܢܝ ܡܐ ܠܗ ܦܝܕܐ، ܒܬ ܐܡܪܝ ܦܠܢ ܡܢܕܝ ܡܐ ܠܗ ܦܝܕܐ ܝܠܗ. ܝܘܠܦܢܐ ܒܘܫ ܝܠܗ ܡܐ ܠܗ ܦܝܕܐ، ܝܘܠܦܢܐ. ܡܘܬܪܢܐ. ܒܣܝܡܐ، ܒܣܝܡܐ. ܕܐܟܝ ܕܝܬ ܫܩܠ ܠܢ ܡܩܕܡ ܕܝܬ ܐܡܪܢܝ ܩܠܐ ܒܣܝܡܐ. ܒܣܝܡܐ. ܡܪܕܘܬܐ، ܝܥܢܝ ثقافة. ܡܪܕܘܬܐ ܝܥܢܝ ثقافة. ܐܝ ܐܚܪܬܐ ܡܐ ܡܢܕܝ ܝܠܗ؟ ܒܢܝܢܐ. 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 مثلا ܒܢܝܢܐ ܕܒܬ̈ܐ، ܒܢܝܢܐ ܕعمارات، ܒܢܝܢܐ ܕܡܕܪ̈ܫܝܬܐ، ܒܢܝܢܐ ܕܥܕܬ̈ܐ. ܐܢܐ ܟܠܗ ܩܪܝ ܠܗ ܒܢܝܢܐ. ܐܟܐ ܕܝܐ ܡܐ ܒܬ ܥܒܕܚ ܠܗ؟ ܡܛܪܨܚ ܣܘܪܓܕܐ. ܐܢܐ ܡܠܐ ܟܬܝܒܐ ܝܠܗ ܡܛܪܨܢ ܣܘܪܓܕܐ. ܐܝܐ. ܛܪܨܢ ܣܘܪܓܕܐ. ܡܦܠܢܐ ܛܐ ܬܪܝ ܩܛܥ̈ܐ. ܐܘܐ ܬܪܝ ܩܛܥ̈ܐ. ܐܟܐ ܡܐ ܒܟܬܒܢ ܠܗ ܩܛܥܐ؟ ܐܟܐ ܒܟܬܒܢ ܡܫܬܡܗܢܐ. ܐܘ ܕܝܚ ܡܢ ܫܡܐ أصلي. ܡܫܬܡܗܢܐ. ܟܬܒܢ ܗܕܟܐ ܛܐ ܕܝܕܥܝܬܘܢ ܠܗ، ܐܢܐ ܐܝܬܠܢ ܢܩܙܐ. ܐܟܐ ܫܘܡܗܐ. ܫܘܡܗܐ. ܕܝܐ ܡܐ ܒܬ ܥܒܕܚ ܠܗ؟ ܒܚܝܪܚ ܒܐܢܐ، ܠܐ ܚܝܪܚ ܒܟܬܒܐ ܝܥܢܝ. ܚܝܪܚ ܒܐܢܐ ܘܦܠܛܚ ܠܗܝ. ܫܡܝܐ ܐܡܪܝ ܛܠܗ ܗܘܝܐ ܐܟܐ ܫܡܝܐ. ܫܡܝܐ ܚܘܠ ܥܝܒܢܬܐ ܝܠܗ ܐܕܝܘܡ ܫܡܝܐ. ܫܡܝܐ. ܫܡܝܐ ܡܐ ܡܢܕܝ ܝܠܗ؟ ܫܡܝܘܢ ܐܡܪܝ ܛܠܗ ܥܝܒܢܬܐ ܝܠܗ. ܫܡܝܐ ܡܐ ܒܬ ܐܬܝܐ؟ ܒܬ ܐܬܝܐ ܡܫܬܡܗܢܐ. ܝܠܗ ܫܡܐ أصلي. ܗܘܢ ܡܘܨܘܦ ܠܗܘܢ ܡܪܐ ܐܕܝܘܡ ܥܝܒܢܬܐ ܝܠܗ. ܗܘܢ ܚܝܪܐ ܒܫܡܝܐ. ܫܡܝܐ ܝܠܗ ܡܫܬܡܗܢܐ. ܫܡܐ أصلي ܟܬܒܢܗ ܐܟܐ. ܫܡܝܐ. متن شارحة. ܝܥܢܝ ܐܘܐ ܣܪܛܐ ܙܥܘܪܐ، ܝܥܢܝ ܗܫ ܗܘܠܗ ܦܝܫܐ. ܟܬܒܢ ܐܟܐ، ܗܠ ܐܝܟ ܕܡܠܝ ܐܟܐ. ܐܝܬܠܢܝ ܐܪܥܐ. ܐܝܐ ܐܪܥܐ. ܕܝܐ ܐܝܐ ܐܪܥܐ ܕܐܟܝ ܝܠܗ؟ ܐܪܥܐ ܕܝܢ ܕܝܐ ܝܠܗ ܕܘܙ ܐܪܥܐ. ܐܪܥܐ ܡܐ ܡܢܕܝ ܝܠܗ؟ ܦܐ ܝܠܗ ܫܡܐ أصلي. ܐܪܥܐ ܝܠܗ ܡܫܬܡܗܢܐ. ܐܪܥܐ. متن ܗܫ. ܐܝܬܠܢܝ ܚܫܘܚܐ. ܐܝܡܢ ܝܗܒ ܚܫܘܚܐ، مثلا ܒܬ ܐܡܪܚ ܠܝܠܐ ܝܠܗ ܚܫܟܢܐ. ܠܝܠܐ ܝܠܗ ܚܫܟܢܐ. ܡܐ ܠܬܝܐ؟ ܗܘܠܬܝܐ ܚܕ ܡܢܕܝ ܡܩܕܡ ܚܫܘܚܐ. ܡܐ ܠܬܝܐ ܡܩܕܡ ܚܫܘܚܐ؟ ܠܝܠܐ. ܠܝܠܐ ܡܐ ܡܢܕܝ ܝܠܗ؟ ܝܠܗ ܡܫܬܡܗܢܐ. إذن ܚܫܘܚܐ ܡܐ ܦܝܫܐ؟ ܚܫܘܚܐ ܦܝܫܐ ܫܘܡܗܐ، ܒܟܬܒܚ ܠܗ ܐܟܐ. ܚܫܘܚܐ. ܒܬܪ ܚܫܘܚܐ ܡܐ ܠܐܬܝܐ؟ ܠܐܬܝܐ ܐܝܡܡܐ. ܐܝܡܡܐ. ܐܕܝܘܡ ܐܝܡܡܐ، مثلا ܐܕܝܘܡ ܒܬ ܐܡܪܚ ܠܗ ܝܘܡܐ ܕܐܕܝܘܡ ܝܠܗ ܫܡܫܢܐ، ܝܠܗ ܥܝܒܢܐ. ܝܘܡܐ ܕܐܕܝܘܡ، ܝܘܡܐ ܕܐܕܝܘܡ. مثلا ܐܝܡܢ ܝܗܒ ܐܝܡܡܐ؟ ܒܝܘܡܐ. ܝܘܡܐ ܟܐ ܩܪܝ ܠܗ ܐܝܡܡܐ. ܝܘܡܐ ܟܐ ܩܪܝ ܠܗ ܐܝܡܡܐ. ܐܝܡܡܐ ܡܐ ܡܢܕܝ ܝܠܗ؟ ܐܦ ܐܝܡܡܐ ܒܬ ܐܬܝܐ ܫܘܡܗܐ. ܐܝܡܡܐ. ܐܝܡܡܐ. ܡܐ ܒܬ ܐܬܝܐ؟ ܐܦ ܐܝܡܡܐ ܒܬ ܐܬܝܐ ܫܘܡܗܐ. ܕܐܙܠܢ ܒܬܪ ܕܐܗܐ، ܐܝܢܝ ܐܝܬܠܢܝ؟ ܐܝܬܠܢܝ ܢܩܕܐ. ܢܩܕܐ ܝܥܢܝ تمييز. ܐܝܬܠܢܝ ܚܕ ܡܢܕܝ ܡܩܕܡ ܢܩܕܐ. مثلا ܒܬ ܐܡܪܚ ܠܗ ܝܠܘܦܐ ܢܩܕܐ. ܛܠܝܐ ܢܩܕܐ. ܣܕܪܐ ܢܩܕܐ. ܒܝܬܐ ܢܩܕܐ. ܒܬ ܐܡܪܚ ܠܗ ܚܕ ܡܕܪܫܬܐ ܢܩܕܐ. ܐܝܬܠܢܝ ܚܕ ܡܢܕܝ ܡܩܕܡ ܢܩܕܐ. ܡܐ ܡܢܕܝ ܡܩܕܡ ܡܢ ܕܝܗ؟ ܡܫܬܡܗܢܐ. إذن ܢܩܕܐ ܡܐ ܠܬܝܐ؟ ܢܩܕܐ ܗܘܠ ܫܘܡܗܐ ܘܚ ܡܘܨܘܦ ܠܗ. ܒܝܬܐ ܕܐܟܝ ܝܠܗ، ܝܠܘܦܐ ܕܐܟܝ ܝܠܗ، مثلا ܛܠܝܐ ܕܐܟܝ ܝܠܗ. ܐܟܐ ܢܩܕܐ ܒܬ ܐܬܝܐ ܫܘܡܗܐ. ܢܩܕܐ ܒܬ ܐܬܝܐ ܫܘܡܗܐ. ܐܝܬܠܢܝ ܫܠܡܐ. ܫܠܡܐ. ܐܝܬܠܢܝ ܚܕ ܡܢܕܝ ܡܩܕܡ ܫܠܡܐ ܕܐܡܪܚ ܠܗ؟ ܠܐ، ܫܠܡܐ ܝܠܗ ܫܡܐ أصلي. ܕܐܡܪܚ ܠܗ مثلا ܕܐܡܪܚ ܠܗ ܫܠܡܐ ܕܣܦܪܐ. ܫܠܡܐ ܕܐܚܘܬܐ. ܫܠܡܐ ܕܚܘܒܐ. ܐܟܐ ܫܠܡܐ، ܐܟܐ ܫܠܡܐ ܡܐ ܠܬܝܐ؟ ܫܡܐ أصلي ܒܬܪ ܡܢ ܕܝܗ ܚܕ ܡܢܕܝ ܐܬܝܐ. ܐܝܟ ܡܪܐ ܫܠܡܐ ܕܐܚܘܬܐ، ܫܠܡܐ ܕܚܘܒܐ، ܫܠܡܐ ܕܣܦܪܐ. ܫܠܡܐ ܝܠܗ ܡܐ ܠܬܝܐ؟ ܠܬܝܐ ܡܫܬܡܗܢܐ، ܫܡܐ أصلي. ܫܠܡܐ. ܫܠܡܐ. ܬܪܝ ܫܡܢ̈ܐ ܝܠܗܝ، ܒܣ ܐܝܬܠܢܝ أصلي ܘܐܝܬܠܢܝ ܫܘܡܗܐ ܕܝܗ. ܐܝܬܠܢܝ ܪܕܝܐ، ܝܥܢܝ مؤدب. ܪܕܝܐ. ܐܝܬܠܢܝ ܚܕ ܡܢܕܝ ܡܩܕܡ ܪܕܝܐ؟ ܗܐ، ܐܝܬܠܢܝ ܚܕ ܡܢܕܝ ܡܩܕܡ ܪܕܝܐ. مثلا ܬܐ ܐܘܐ ܝܠܘܦܐ ܪܕܝܐ ܝܠܗ. ܐܘܐ ܐܢܫܐ ܪܕܝܐ ܝܠܗ. ܡܨܚ ܐܡܪܚ ܢܝ ܪܕܝܐ، ܒܬ ܐܡܪܚ ܝܘܣܦ ܪܕܝܐ. ܐܘ ܝܠܘܦܐ ܪܕܝܐ. ܐܘ ܓܒܪܐ ܪܕܝܐ. ܡܨܚ ܢܝ ܐܡܪܚ ܢܝ، ܐܝܬܠܢܝ ܚܕ ܡܢܕܝ ܡܩܕܡ ܡܢ ܕܝܗ، ܡܐ ܡܢܕܝ ܡܩܕܡ ܡܢ ܕܝܗ؟ ܡܫܬܡܗܢܐ ܝܠܗ ܡܩܕܡ ܡܢ ܕܝܗ. ܐܝܢܐ إذا ܪܕܝܐ ܡܐ ܝܠܗ ܐܬܝܐ؟ ܐܘܐ ܝܠܘܦܐ، ܐܘܐ ܓܒܪܐ، ܐܘܐ ܢܩܒܐ، ܨܘܬ ܠܘܟ ܡܪܐ ܚܙܚ ܢܝ ܕܐܟܝ ܝܠܗ. ܡܐ ܝܠܗ ܦܝܫܐ؟ ܗܘܠ ܦܝܫܐ ܪܕܝܐ ܫܘܡܗܐ. ܪܕܝܐ. ܒܬܪ ܪܕܝܐ، ܡܐ ܐܝܬܠܢܝ؟ ܐܝܬܠܢܝ ܛܒܐ، ܨܦܝܝ. ܛܒܐ، ܨܦܝܝ. مثلا ܒܬ ܐܡܪܚ ܢܝ ܓܒܪܐ، ܓܒܪܐ ܛܒܐ، ܓܒܪܐ. ܐܝܟ ܡܪܐ ܓܒܪܐ ܐܝܬܠܢܝ ܚܕ ܡܢܕܝ ܗܘܠ ܡܩܕܡ ܛܒܐ. ܡܐ ܡܢܕܝ ܝܠܗ ܡܩܕܡ ܡܢ ܕܝܗ؟ ܓܒܪܐ. ܓܒܪܐ ܡܐ ܡܢܕܝ ܝܠܗ؟ ܝܠܗ ܡܫܬܡܗܢܐ. ܓܒܪܐ ܛܒܐ. مثلا، ܐܡܪܢ ܓܒܪܐ ܛܒܐ. ܝܘܣܦ ܛܒܐ، ܨܦܝܝ. ܝܘܠܦܢܐ ܛܒܐ، ܨܦܝܝ ܝܠܗ، مثلا ܛܒܐ. ܐܟܐ، ܐܝܟ ܡܪܐ ܐܘ ܓܒܪܐ ܕܐܟܝ ܝܠܗ؟ ܐܝܟ ܡܪܐ ܛܒܐ ܝܠܗ. إذن ܓܒܪܐ ܡܫܬܡܗܢܐ ܝܠܗ، ܛܒܐ ܗܘܠ ܐܬܝܐ ܫܘܡܗܐ، ܛܒܐ. ܛܒܐ. ܡܬܚ ܢܝ، ܚܙܚ ܦܝܫܐ ܐܢ ܠܐ. ܐܝܬܠܢܝ ܐܘܪܚܐ. ܐܘܪܚܐ، ܐܝܐ ܐܘܪܚܐ ܝܠܗ. ܐܢ ܚܫܒ ܐܬܝܐ ܒܕܝܐ، ܐܝܐ ܡܐ ܝܠܗ ܗܘܝܐ؟ ܐܝܐ ܝܠܗ ܐܘܪܚܐ. ܡܐ ܡܢܕܝ ܝܠܗ؟ ܐܘܪܚܐ. ܐܝܐ ܐܘܪܚܐ، ܒܬ ܐܡܪܚ ܐܝܐ ܐܘܪܚܐ ܕܚܫܬܐ ܘܐܬܝܬܐ ܝܠܗ. ܐܝܐ ܐܘܪܚܐ ܕܘܙ ܝܠܗ. ܐܝܐ ܐܘܪܚܐ ܗܕܟܐ. ܐܝܐ ܐܘܪܚܐ، ܐܘܪܚܐ ܡܐ ܝܠܗ ܐܬܝܐ؟ ܐܝܬܠܢܝ ܚܕ ܡܢܕܝ ܡܢ ܒܬܪ ܐܘܪܚܐ. ܚܕ ܡܢܕܝ، ܐܝܟ ܡܪܐ ܐܘܪܚܐ ܕܘܙ، ܐܘܪܚܐ ܕܚܫܬܐ، ܐܘܪܚܐ ܕܐܬܢܒܝܠܐ، ܐܘܪܚܐ ܕܐܢܫ̈ܐ، ܐܘܪܚܐ، ܐܘܪܚܐ ܡܐ ܝܠܗ ܐܬܝܐ؟ ܗܘܠ ܐܬܝܐ ܡܫܬܡܗܢܐ. ܐܝܬܠܢ ܚܕ ܡܢܕܝ ܡܢ ܒܬܪ ܡܢܗ ܕܝܚ موصوف ܠܗ. ܐܘܪܚܐ. ܐܘܪܚܐ ܝܠܗ ܡܫܬܡܗܢܐ. ܒܬܪ ܐܘܪܚܐ ܡܐ ܐܝܬܠܢܝ؟ ܨܡܕܐ، ܝܥܢܝ ܫܢܛܐ. ܐܡܪܢܝ ܨܡܕܐ ܕܟܬܒܢܝܟܘ، ܨܡܕܐ ܕܟܬܒܢܝܟܘ. ܨܡܕܐ ܕܐܬܬܐ، ܕܒܟܬܐ، ܨܡܕܐ ܕܓܠܐ، ܕܕܪܝ ܓܠܐ ܓܘܗ. ܨܡܕܐ ܕlaptop، ܨܡܕܐ. ܐܝܐ ܨܡܕܐ ܕܚܕ ܡܢܕܝ ܡܢ ܒܬܪ ܡܢܗ ܕܝܗ. ܡܐ ܡܢܕܝ؟ ܐܝܟ ܡܪܐ ܨܡܕܐ ܕܟܬܒ̈ܐ، ܨܡܕܐ ܕܐܬܬܐ ܕܛܥܢܐ ܠܗ، ܨܡܕܐ ܕܓܠܐ، ܨܡܕܐ ܕlaptop. ܐܝܐ ܨܡܕܐ ܡܐ ܝܠܗ ܐܬܝܐ؟ ܗܘܠ ܐܬܝܐ ܐܦ ܐܝ ܡܫܬܡܗܢܐ، ܫܡܐ أصلي. ܨܡܕܐ. ܣܒܒ ܐܝܬܠܢܝ ܚܕ ܡܢܕܝ ܗܘܠ ܐܬܝܐ ܡܢ ܒܬܪ ܡܢܗ ܕܝܗ. ܩܕ موصفة ܠܕܐܟܝ ܝܠܗ. ܚܬܝܪܐ. ܕܐܟܝ ܕܐܡܪܝ ܗܠ ܕܝܗ ܥܕܢܐ ܕܐܢܐ ܟܬܒܐ ܠܗ، ܝܥܢܝ ܐܝ ܚܬܝ ܒܝܗ، ܐܘ ܕܝܗܘܐ ܨܦܝܝ ܚܬܝ ܒܝܗ، ܐܘ ܕܝܗܘܐ ܗܘܢܢܐ ܚܬܝ ܒܝܗ ܕܝܗ، ܐܝܬܠܗ ܫܘܗܪܐ ܒܝܗ، ܚܬܝܪܐ ܝܥܢܝ ܚܬܝ ܒܝܗ ܘܐܝܬܠܗ ܫܘܗܪܐ ܒܝܗ، ܚܬܝܪܐ. ܡܢܝ؟ ܐܡܪܢ ܐܘ ܕܝܠܗ ܗܘܢܢܐ، ܐܘ ܕܝܠܗ ܟܫܝܪܐ، إذن ܚܬܝܪܐ ܐܟܐ ܡܐ ܝܠܗ ܐܬܝܐ؟ ܐܡܪܐ ܗܘܢܢܐ ܚܬܝܪܐ، ܟܫܝܪܐ ܚܬܝܪܐ، ܝܥܢܝ ܚܬܝ ܒܝܗ ܕܝܗ. ܐܟܐ ܡܐ ܝܠܗ ܐܬܝܐ؟ ܗܘܠ ܐܬܝܐ ܫܘܡܗܐ ܚܬܝܪܐ. ܚܬܝܪܐ. ܡܬܢ ܚܨܐ ܬܪܢ ܗܫ ܐܠܐ. ܡܘܬܪܢܐ، ܡܪܐ ܦܝܕܐ. ܐܘ ܡܘܬܪܢܐ ܐܝܬܠܢܝ ܚܕ ܡܢܕܝ ܕܝܠܗ ܡܪܐ ܦܝܕܐ. ܚܕ ܡܢܕܝ ܗܘܠ ܡܩܕܡ ܡܢ ܕܝܠܗ ܡܪܐ ܦܝܕܐ. ܡܐ ܡܢܕܝ ܝܠܗ ܡܪܐ ܦܝܕܐ؟ ܝܘܠܦܢܐ. ܟܠܢ ܝܕܥܚ ܝܘܠܦܢܐ ܝܠܗ ܡܪܐ ܦܝܕܐ. ܐܘܦ ܠܐ ܗܘܐ ܠܝ ܝܘܠܦܢܐ، ܡܐܟ ܕܘܠܐ، ܚܕ ܡܢܕܝ، ܐܢ ܥܝܢܐ ܕܠܐ ܗܘܐ ܠܗ، ܐܢ ܐܝܕܬܐ ܕܠܐ ܗܘܐ ܠܗ، ܐܢ ܐܩܠܬܐ ܕܠܐ ܗܘܐ ܠܗ، ܐܢ ܪܫܐ ܕܠܐ ܗܘܐ ܠܗ، ܝܥܢܝ ܟܠ ܡܢܕܝ ܕܠܐ ܥܝܢܐ ܠܐ ܡܨܚܢܝ ܚܙܚܢܝ، ܕܠܐ ܐܝܕܬܐ ܠܐ ܡܨܚܢܝ، ܠܐ ܐܟܠܚܢܝ، ܠܐ ܟܬܒܚܢܝ، ܠܐ ܦܠܚܚܢܝ، ܕܠܐ ܐܩܠܬܐ ܠܐ ܡܨܚܢܝ ܓܘܓܚܢܝ، ܕܠܐ ܢܬܝܬܐ ܠܐ ܡܨܚܢܝ ܫܡܥܚܢܝ، ܕܠܐ ܢܚܝܪܐ ܠܐ ܡܨܚܢܝ ܡܢܦܣܚܢܝ، ܕܠܐ ܦܘܡܐ ܠܐ ܡܨܚܢܝ، مثلا ܠܫܢܐ ܡܨܘܬܚܢܝ، ܗܕܟܐ. ܐܦ ܐܘܐ ܡܘܬܪܢܐ. ܐܝܟ ܡܪܐ ܡܘܬܪܢܐ ܝܥܢܝ ܡܪܐ ܦܝܕܐ. ܟܠ ܡܢܕܝ ܝܠܗ ܡܪܐ ܦܝܕܐ. مثلا، ܬܡܠܚܢܝ ܐܝܟܠܐ ܡܘܬܪܢܐ، ܝܘܠܦܢܐ ܡܘܬܪܢܐ. مثلا، ܚܕ ܡܢܕܝ ܐܚܪܢܐ ܡܪܐ ܦܝܕܐ. ܗܝܓܗ ܐܘ ܡܘܬܪܢܐ، ܡܐ ܝܠܗ ܐܬܝܐ؟ ܡܐ ܝܠܗ ܐܬܝܐ ܡܘܬܪܢܐ؟ ܡܘܬܪܢܐ ܗܘܠ ܐܬܝܐ ܫܘܡܗܐ. ܐܝܬܠܢܝ ܚܕ ܡܢܕܝ ܡܩܕܡ ܡܢ ܕܝܗ، ܕܐܟܝ ܕܐܡܪܝ ܛܠܝܟܘ، ܝܘܠܦܢܐ، ܟܠ ܐܢܐ ܡܢܕܝܢ̈ܐ ܩܡ ܐܡܪܢ ܠܘܟܘ ܛܐ ܝܘܠܦܢܐ، ܡܘܬܪܢܐ. ܝܠܗ ܫܘܡܗܐ. ܛܡܐ ܡܘܨܘܦܐ ܝܠܗ ܕܐܟܝ ܝܠܗ، ܐܝܬ ܚܕ ܡܢܕܝ ܡܩܕܡ ܡܢ ܕܝܗ، ܡܘܬܪܢܐ. ܐܝܬܠܢܝ ܒܣܝܡܐ. ܐܢ ܦܘܠܛܬ ܠܗ ܠܗ ܓܘ ܛܘܦܣܐ، ܩܡ ܝܢܐ ܚܕ ܬܪܝ ܬܠܬܐ ܛܘܦܣ̈ܐ، ܛܘܦܣܐ. مثلا ܡܐ ܒܬ ܐܡܪܚ ܒܣܝܡܐ؟ ܒܬ ܐܡܪܚ ܐܝܟܠܐ ܒܣܝܡܐ. ܚܕܟܡܐ ܚܕ ܡܢܕܝ ܦܪܓܝ ܒܬ ܐܡܪܚ فلان، ܐܢܐ ܕܝ ܚܙܝ حلقة ܒܬ ܐܡܪܝ فلان حلقة ܒܣܝܡܐ، ܒܣܡܬܐ، فلان ܡܢܕܝ ܒܣܝܡܐ. ܐܟ ܐܡܪܢ ܐܝܟܠܐ ܒܣܝܡܐ، ܐܝܟܠܐ ܝܠܗ ܡܫܬܡܗܢܐ، ܒܣܝܡܐ ܝܠܗ ܫܘܡܗܐ ܕܝܗ. ܩܠܐ، ܕܐܟ ܫܩܠ ܗܘܐ ܠܢ ܩܠܐ ܝܠܗ ܡܫܬܡܗܢܐ، ܒܣܝܡܐ ܝܠܗ ܫܘܡܗܐ ܕܝܗ. ܒܣܝܡܐ ܡܐ ܒܬ ܐܬܝܐ؟ ܒܬ ܐܬܝܐ ܫܘܡܗܐ. ܒܣܝܡܐ. ܐܝ ܡܝܡ ܝܠܗ ܒܣܝܡܐ. ܒܣܝܡܐ. ܐܝܬܠܢ ܡܪܕܘܬܐ. ܬܡܠܢ ܐܝܟ ܡܪܕܘܬܐ ܡܐ ܝܬܝܐ. ܡܪܕܘܬܐ ܝܬܝܐ ܛܐ ܡܫܬܡܗܢܐ ܘܛܐ ܫܘܡܗܐ. ܛܐ ܬܪܝ ܝܬܝܐ. ܐܢ ܐܡܪܚ ܡܫܬܡܗܢܐ ܕܘܙ ܝܠܗ، ܘܐܢ ܐܡܪܚ ܫܘܡܗܐ ܕܘܙ ܝܠܗ، ܛܐ ܡܐ. ܡܪܕܘܬܐ. ܒܬ ܐܡܪܚ مثلا ܡܪܕܘܬܐ ܕܝܘܠܦܢܐ. ܐܢܫܐ ܡܪܕܢܐ. ܝܥܢܝ ܡܨܚ ܐܡܪܚ ܐܢܫܐ ܡܪܕܢܐ ܘܡܨܚ ܐܡܪܚ ܡܪܕܘܬܐ ܕفلان ܡܢܕܝ، ܡܪܕܘܬܐ ܕܝܘܠܦܢܐ، ܡܪܕܘܬܐ ܕܚܕ ܡܢܕܝ، ܝܥܢܝ ܡܨܚ ܐܡܪܚ ܡܪܕܘܬܐ، ܡܪܕܘܬܐ ثقافة ܝܠܗ. ܛܐ ܬܪܝ ܝܬܝܐ، ܝܬܝܐ ܛܐ ܡܫܬܡܗܢܐ ܘܛܐ ܫܘܡܗܐ. ܛܐ ܬܪܝ ܝܬܝܐ، ܒܟܬܒܚ ܠܗ ܛܐ ܫܘܡܗܐ ܘܛܐ ܡܫܬܡܗܢܐ. ܐܝܕܐ ܐܝܡܢ ܕܝܠܗ ܒܘܚܪܢܐ، ܐܚܢܝ مثلا ܡܬܝܚ ܠܗ ܦܝܪܚܐ، ܡܬܝܚ ܠܗ ܚܕ ܡܢܝܗܝ. ܐܝܟ ܕܒܟܬܒܝܬܘܢ ܠܗ ܐܟܐ ܡܪܕܘܬܐ، ܐܢ ܟܬܒܝܬܘܢ ܠܗ ܡܫܬܡܗܢܐ ܕܘܙ ܝܠܗ، ܐܢ ܡܐܬܝܬܘܢ ܠܗ ܫܘܡܗܐ ܕܘܙ ܝܠܗ، ܐܢ ܡܬܝܚ ܠܗ فراغات، ܬܣܦܝܩܘܬܐ ܡܬܝܚ ܠܗ، ܐܚܢܝ ܡܬܝܚ ܠܗ ܚܕ ܡܢܕܝ ܡܬܚܢܝ ܡܢ ܕܝܗ، ܠܐ ܡܬܚܢܝ ܝܠܗ ܫܘܡܗܐ ܐܢ ܡܫܬܡܗܢܐ. ܒܬ ܐܡܪܚ ܡܫܬܡܗܢܐ ܝܠܗ ܫܘܡܗܐ، ܘܚܕ ܡܢܕܝ ܐܚܪܢܐ ܒܝܗܒܚ ܡܢ ܕܝܗ، ܐܚܬܘܢ طبعا ܟܬܒܝܬܘܢ ܡܫܬܡܗܢܐ ܕܘܙ ܝܠܗ ܘܟܬܒܝܬܘܢ ܫܘܡܗܐ ܙܐ ܕܘܙ ܝܠܗ. ܕܝܗ ܠܐ ܟܬܒܢ، ܛܐ ܡܐ ܛܐ ܬܪܝ ܝܠܗ ܠܐ ܟܬܒܢ. ܒܢܝܢܐ. ܒܢܝܢܐ ܝܠܗ أساس. ܕܝܗ ܒܢܝܢܐ ܕܝܢ، ܕܝܘܚ ܓܘ ܡܕܪܫܝܬܐ ܝܠܝܦܐ ܝܘܠܦܢܐ، ܡܢ ܐܝܡܢ ܝܠܗ ܡܫܘܪܝܐ؟ ܡܢ ܣܕܪܐ ܩܕܡܝܐ ܝܠܗ ܡܫܘܪܝܐ. ܚܝܫܐ ܬܪܝܢܐ، ܬܠܝܬܝܐ، ܪܒܝܥܝܐ، ܚܡܝܫܝܐ، ܫܬܝܬܝܐ، ܗܠ ܕܝܚ ܦܪܝܩ ܠܗ، ܗܘ ܚܝܫܐ ܠܡܣܥܝܐ، ܗܘ ܚܝܫܐ ܠܐܢܐ، ܐܝܐ ܐܚܪܬܐ، إعدادية، ܗܘ ܟܠܗ ܕܝܘܚ ܦܪܝܩ ܠܗ ܐܟܐ. ܐܟܐ ܡܐ ܡܢܕܝ ܒܢܝܢܐ. مثلا، ܕܝܗ أساس ܡܕܪܫܬܢ ܡܐܝܟܐ ܝܠܗ؟ ܡܢ أساس ܝܠܗ ܡܫܘܪܝܐ ܒܢܝܐ ܠܗ ܕܝܠܗ ܦܪܝܩ ܠܗ. ܒܬ̈ܐ ܡܫܪܝ ܡܢ أساس ܗܠ ܐܝܟܐ ܕܦܪܩܝ ܠܗ. مثلا، ܥܕܬܐ، جوامع، ܚܕ عمارات، ܐܢܐ ܡܢܕܝܢ̈ܐ ܒܢܝܢܐ. ܒܢܝܢܐ ܝܠܗ أساس، ܝܠܗ ܫܡܐ أصلي. مثلا ܒܢܝܢܐ ܕܒܬ̈ܐ، ܒܢܝܢܐ ܕܡܕܪܫܝܬܐ، ܒܢܝܢܐ ܕܥܕܬܐ، ܒܢܝܢܐ ܕܐܚܪܢܐ ܘܐܚܪܢܐ. إذن ܒܢܝܢܐ ܡܠܬܝܐ، ܝܠܗ ܐܬܝܐ ܫܡܐ أصلي، ܫܡܐ أصلي ܡܐ ܐܡܝܪ ܠܗ؟ ܐܡܝܪ ܠܗ ܡܫܬܡܗܢܐ. ܒܢܝܢܐ، ܒܢܝܢܐ. ܐܢܐ ܝܠܗ ܡܫܬܡܗܢܐ ܘܫܘܡܗܐ. ܕܐܟܝ ܕܐܡܝܪܢ ܫܡܐ ܝܠܗ ܒܬܪ ܙܢܝܢ، ܫܡܐ ܬܪܝ ܢܘܥ̈ܐ ܝܠܗ، ܐܢܐ ܟܠܗ ܫܡܢ̈ܐ ܕܝܘܚ ܟܬܝܒܐ ܠܗ، ܐܢ ܕܝܠܗ ܫܘܡܗܐ ܘܡܫܬܡܗܢܐ. ܒܣ ܐܝܬܠܢ ܚܕܟܡܐ أصلي ܝܠܗ، ܐܢܐ ܐܚܪܢܐ ܡܘܨܘܦ ܠܗ ܕܐܟܝ ܝܠܗ. ܫܡܐ ܐܝܬܠܢ ܬܪܝ ܙܢܝܢ، ܡܫܬܡܗܢܐ ܘܫܘܡܗܐ، ܐܟܐ ܐܝܬܠܗ ܓܘ ܕܘܪܫܐ ܙܐ ܠܒܐ، ܐܦ ܠܒܐ. ܐܦ ܠܒܐ ܒܟܬܒܢ ܠܗ. ܠܒܐ، ܠܒܐ. ܠܒܐ ܝܠܗ ܡܫܬܡܗܢܐ. ܠܒܐ ܝܠܗ ܫܡܐ ܕأصلي. ܐܚܢܝ ܒܪܢܫܘܬܐ ܕܠܐ ܠܒܐ ܠܐ ܚܝܐ. ܝܥܝܬܐ ܕܠܐ ܠܒܐ ܠܐ ܗܘܝܐ. ܝܥܢܝ ܗܘ ܠܒܐ ܝܠܗ، ܗܘ ܠܒܐ ܡܬܒܝ ܠܗ ܓܘ ܥܦܪܐ ܘܦܝܫܐ ܚܕ ܐܝܠܢܐ، ܐܝ ܦܝܫܐ ܚܕ ܙܪܘܥܬܐ، ܐܝ ܦܝܫܐ ܚܕ ܡܢܕܝ. مثلا ܐܦ ܚܝܘܬܐ ܕܠܐ ܠܒܐ ܠܐ ܗܘܝܐ. ܟܠ ܡܢܕܝ ܕܠܐ ܠܒܐ ܠܐ ܗܘܝܐ. إذن ܠܒܐ ܝܠܗ أصلي. ܠܒܐ، مثلا ܕܐܡܪܚ ܠܒܐ ܕفلان ܡܢܕܝ، ܠܒܐ ܕܚܒܘܫܐ، ܠܒܐ ܕܐܢܫܐ، ܠܒܐ ܕܚܝܘܬܐ، ܠܒܐ مثلا ܕܚܛܐ، ܠܒܐ ܕܣܗܪܐ، ܠܒܐ ܕܐܢܐ ܡܢܕܝܢ̈ܐ، ܐܢܐ ܝܠܗ ܡܫܬܡܗܢܐ، ܫܡܐ أصلي. ܚܙܚ ܟܫܝܪܐ ܐܝܬܠܢ ܬܡܐ ܠܐ ܐܦ ܟܫܝܪܐ. ܠܝܬܠܢ ܐܦ ܟܫܝܪܐ ܐܝܬܠܢ ܓܘ ܛܘܦܣܐ، ܟܬܒܚ ܠܗ ܐܟܐ ܟܫܝܪܐ. ܡܢܝ ܐܝܬܠܢ ܕܐܟܝ ܕܐܡܝܪܢ ܟܫܝܪܐ؟ ܐܝܬܠܢ ܐܢ ܝܠܘܦܐ ܟܫܝܪܐ، ܐܢ ܝܠܘܦܐ ܟܫܝܪܐ، ܐܢ طفلة ܟܫܝܪܐ، ܚܙܚ ܡܐ ܡܢܕܝ. ܐܦ ܟܫܝܪܐ، ܐܦ ܟܫܝܪܐ، ܗܘܠܗ ܐܬܝܐ ܫܘܡܗܐ. ܐܦ ܐܢܐ ܒܟܬܒܢ ܣܒܒ ܗܘܠܗ ܓܘ ܕܘܪܫܐ، ܛܐ ܕܐܢ ܐܕܝ ܛܐ ܕܝܕܥܝܬܘܢ ܠܗ. ܡܦܪܡܐ ܠܢ ܕܝܢ ܡܫܝܢܐ. ܐܝܐ ܪܚܬܐ ܝܠܗ. ܚܙܚ ܟܡܐ ܕܪܣܐ ܦܪܩܚ ܠܗ. ܐܝܐ ܗܫ ܐܬܚܝܠܐ. ܐܝܐ ܐܚܪܬܐ. ܘܕܬܪܝ. ܡܐ ܐܝܬܠܢ، ܗܠ ܡܠܦܪܘܫ ܠܫܡܐ ܓܢܣܝܐ ܩܢܘܡܝܐ ܡܢ ܗܠ ܡܢ ܒܟܬܒܢ ܐܝܐ ܚܪܝ، ܕܐܡܪܢ ܠܘܟ ܕܐܟܝ ܝܠܗ ܩܢܘܡܝܐ ܓܢܣܝܐ. ܕܐܟܝ ܕܗܠ ܕܝܐ ܐܡܪܝ ܒܣ ܟܬܒܐ ܙܐ ܒܟܬܒܢ ܠܘܟ. ܘܕܬܪܝ. ܦܪܘܫ ܠܫܡܐ ܩܢܘܡܝܐ ܘܓܢܣܝܐ ܡܢ ܗܠܝܢ ܡܠ̈ܐ، كلمات، ܚܒܪ̈ܢܐ. ܫܡܐ ܩܢܘܡܝܐ ܘܓܢܣܝܐ ܡܢ ܗܠܝܢ ܡܠ̈ܐ. ܐܟܐ ܚܕ ܒܬ ܐܡܪܢ ܠܘܟܘܢ ܚܪܝ ܡܦܠܛܚ ܠܗ. ܕܠܐ ܦܪܩܐ ܥܕܢܐ، ܕܝܐ ܚܕ ܒܬ ܐܡܪܢ ܠܘܟܘܢ. ܐܡܝܪܢ ܕܐܟܝ ܕܐܡܝܪܢܝ ܫܡܐ ܝܠܗ ܒܬܪܝܢ ܙܢܝܢ. ܫܘܡܗܐ ܘܡܫܬܡܗܢܐ. ܡܠܝܚ ܐܡܝܪܢ ܫܡܐ ܝܠܗ ܬܪܝ ܙܢܝܢ، ܫܘܡܗܐ ܘܡܫܬܡܗܢܐ. ܩܡ ܦܠܛܚ ܠܗ ܫܘܡܗܐ ܡܐ ܡܢܕܝ ܝܠܗ ܫܡܐ، ܦܚܠܬܐ ܡܫܬܡܗܢܐ ܡܐ ܡܢܕܝ ܝܠܗ ܫܡܐ أصلي، ܫܘܡܗܐ ܡܐ ܡܢܕܝ ܝܠܗ، ܐܘ ܡܨܘܦ ܠܗ ܕܐܟܝ ܝܠܗ، ܝܠܗ ܗܕܟܐ. ܐܦ ܗܘܐ ܡܫܬܡܗܢܐ، ܐܦ ܗܘܐ ܫܡܐ أصلي، ܐܦ ܗܘܐ ܡܫܬܡܗܢܐ. ܐܦ ܗܘܐ ܡܫܬܡܗܢܐ. ܡܫܬܡܗܢܐ، ܒܟܬܒܢ ܠܗ ܡܫܬܡܗܢܐ. ܐܦ ܗܘܐ ܡܫܬܡܗܢܐ ܝܠܗ ܒܬܪܝܢ ܙܢܝܢ. ܡܐ ܩܪܚ ܠܫܡܐ ܕܝܗ؟ ܫܡܐ ܓܢܣܝܐ ܘܫܡܐ ܩܢܘܡܝܐ. ܫܡܐ ܩܢܘܡܝܐ. ܐܟܐ ܫܡܐ ܝܠܗ ܒܬܪܝܢ ܙܢܝܢ، ܡܫܬܡܗܢܐ ܘܫܘܡܗܐ. ܡܫܬܡܗܢܐ ܝܠܗ ܒܬܪܝܢ ܙܢܝܢ، ܫܡܐ ܓܢܣܝܐ ܘܫܡܐ ܩܢܘܡܝܐ. ܓܢܣܝܐ، ܟܠܝܗܝ ܫܡܢ̈ܐ ܕܚܝܘܬܐ ܘܝܥܝܬܐ ܘܐܢܐ ܕܝܡܪܐ جماد. جماد ܡܐ ܡܢܕܝ ܝܠܗ؟ ܒܥܪܒܝ ܝܡܪܝ ܠܗ جماد. ܒܣ جماد ܡܐ ܡܢܕܝ ܝܠܗ؟ ܐܢܐ ܡܢܕܝܢ̈ܐ ܕܦܝܫܝ ܡܛܘܪܣܐ ܒܐܝܕܬܐ ܕܒܪܢܫܐ. ܟܠ ܡܢܕܝ ܕܚܙܚ ܠܗ ܘܠܐ ܚܙܚ ܠܗ. ما عدا ܒܪܢܫܘܬܐ. ܐܢܝ ܕܐܟܠܝ ܘܫܬܝ ܕܐܝܬ ܠܗ ܗܘܢܐ ܘܦܪܡܝܬܐ، ܒܣ ܐܢܝ ܠܐ. ܐܟܐ ܫܡܐ ܓܢܣܝܐ. ܘܚܕ ܡܢܕܝ ܐܚܪܢܐ، ܫܡܐ ܓܢܣܝܐ ܐܝܢܝ ܝܠܗ؟ ܐܢܝ ܝܠܗ ܫܡܐ ܓܢܣܝܐ ܕܐܝܬ ܠܗ ܚܕܢܝܐ، ܚܕܢܝܐ ܕܝܗ ܐܝܬ ܠܗ ܟܘܢܫܐ. ܐܝܬ ܠܗ ܚܕܢܝܐ ܘܣܓܝܐܢܐ ܐܝܬ ܠܗ ܟܘܢܫܐ. مثلا ܕܐܟܝ ܕܐܡܪܝ ܟܫܝܪܐ. ܟܫܝܪܐ. ܐܟܐ ܐܡܪ ܟܫܝܪܐ ܐܝܬ ܠܗ ܟܘܢܫܐ، ܡܐ ܦܝܫܐ؟ ܟܫܝܪ̈ܐ. مثلا ܫܦܝܪܐ. ܡܐ ܦܝܫܐ؟ ܫܦܝܪ̈ܐ. مثلا ܠܘܚܐ. ܠܘܚ̈ܐ، ܐܝܬ ܠܗ ܟܘܢܫܐ. مثلا ܢܦܫܐ، نفس. ܢܦܫܐ، ܐܝܬ ܠܢ ܢܦܫ̈ܐ. ܐܢܐ ܡܐ ܝܩܪܚ ܠܗ؟ ܝܩܪܚ ܠܗ ܓܢܣܝܐ. ܟܠ ܕܐܝܬ ܠܗ ܟܘܢܫܐ، ܟܠ ܫܡܐ ܕܚܙܚ ܢܝ ܕܡܨܚ ܢܝ ܡܟܢܫܚ ܠܗ، ܝܩܪܚ ܠܗ ܫܡܐ ܕܝܗ ܓܢܣܝܐ. ܫܡܐ ܩܢܘܡܝܐ، ܒܣ ܫܡܐ ܕܒܪܢܫܐ، ܐܢܝ ܕܐܝܬ ܠܗ ܗܘܢܐ ܘܦܪܡܝܬܐ. ܡܢܝ ܡܚܘܕܢ ܐܚܢܝ ܐܝܬ ܠܢ ܗܘܢܐ ܘܦܪܡܝܬܐ. ܐܝܢܝ ܒܣ ܒܪܢܫܘܬܐ، مثلا ܬܡܠܢ ܝܘܚܢܢ، ܐܫܘܪ، ܐܢܐ ܠܝܬ ܠܗ ܟܘܢܫܐ. ܐܫܘܪ، ܐܕܡ، ܦܛܪܘܣ، ܐܢܐ ܘܐܚܪ̈ܢܐ ܘܐܚܪ̈ܢܐ، ܪܒܐ ܐܝܬ ܠܢ ܚܪܒܬܐ ܕܝ ܓܘ ܛܘܦܣܐ، ܐܢܐ ܝܡܪܚ ܠܗ ܫܡܐ ܩܢܘܡܝܐ. ܕܐܟܝ ܕܐܡܪܝ ܛܠܐ ܝܘܚܢܢ، ܝܡܪܚ ܝܘܚܢܢ، ܐܫܘܪ، ܐܕܡ، ܦܛܪܘܣ، ܐܢܐ ܠܐ ܗܘܝܐ. ܒܣ ܐܢܐ ܕܡܟܢܫܝ ܝܠܗ ܓܢܣܝܐ، ܘܐܢܐ ܫܡܢ̈ܐ ܕܐܢܫ̈ܐ ܕܐܝܬ ܠܗ ܗܘܢܐ ܘܦܪܡܝܬܐ ܝܩܪܚ ܠܗ ܩܢܘܡܝܐ. ܩܢܘܡܐ، ܝܥܢܝ ܩܢܘܡܐ ܐܢܫ̈ܐ. ܐܢܝ ܝܠܗ ܩܢܘܡܝܐ. ܕܪܫܐ ܕܝܗ ܦܪܩ ܠܗ، ܡܪܝܐ ܡܢܬܐ ܚܪܡ ܚܠܠܚ ܠܗ ܚܕ ܕܪܫܐ ܐܚܪܢܐ.